ະບາຍດີຕອນສວຍຈາກປະເທດໄຕ້ຫວັນເນາະທຸກຄົນ ຈາກເມືອງໄທເປ. ມື້ນີ້ກໍອອກແຕ່ສວຍເນາະ ວ່າຊິອອກແຕ່ເຊົ້າພຸ້ນແຫຼະ ແຕ່ກະສວຍຄືເກົ່າ. ຕອນນີ້ 12 ໂມງທຸກຄົນ ກົບກຳລັງຈະເດີນທາງໄປວັດທີ່ໂດ່ງດັງທີ່ສຸດຢູ່ໃນໄຕ້ຫວັນເນາະທຸກຄົນ. ວັດອັນນີ້ຊື່ວັດ ຊົງແຊນບໍ Temple ຫຼືວ່າຊົງຊານບໍ ຫັ້ນແຫຼະ ຊົງຊານ Temple ທຸກຄົນ ໜ້າຈະເປັນຊອງຊານ ວັດດັງເນາະ. ເຫັນຣີວິວຄົນໄທ ຫຼືວ່າຄົນຕ່າງຊາດມາທ່ຽວກະຈະຕ້ອງໄປຂໍພອນຢູ່ຫັ້ນທຸກຄົນ. ກົບກະລະ ມັນເປັນວັດພຸດເນາະ ເຮົາກະຕ້ອງໄປກາບໄຫວ້ກ່ອນ. ໄປ ເດີນທາງປະມານເກືອບຊົ່ວໂມງທຸກຄົນ 52 ນາທີ. ຕອນນີ້ກຳລັງຍ່າງໄປສະຖານີລົດໄຟ. ອາກາດຮ້ອນເນາະ. ກ່ອນຊິໄປແວະກິນແມັກເນາະທຸກຄົນ ມັນຖືກແດ່ 69 ໜຶ່ງ. ລາຄາສ່ຳນີ້ເນາະ ຕາມນີ້ເລີຍລາຄາ ກໍບໍ່ໄດ້ໃຫຍ່ນະ ກໍພໍດີ ຄັບ. ນີ້ມາຮອດແລ້ວທຸກຄົນ ງ່າຍເນາະ. ຕອນນີ້ຂີ່ລົດໄຟຄືວ່າຊິວໆເລີຍ ສະບາຍໆເລີຍ. ໄປມາໄທເປ 101 ທຸກຄົນ ຕຶກໂຕກົບມາຕອນນັ້ນເນາະ ໂຕກົບຍ່າງມາ ແລ້ວກໍຍ່າງໄປອີກ 1.2 ກິໂລ 17 ນາທີເນາະ. ອອກມາປະຕູ 3 ເນາະ ພໍດີເຈີຕຶກ 101 ເລີຍ. ເຂົາບອກວ່າໄປຝັ່ງນີ້. 17 ນາທີ ຊິວໆທຸກຄົນ. ວັດຈະປິດຕອນ 5 ໂມງເນາະ ຕອນນີ້ 1 ໂມງປາຍ 10 ທັນຢູ່. ຕຶກແບບຕຶກເກົ່ານະທຸກຄົນ ກໍງາມໄປອີກແບບເລີຍ. ອັນນີ້ໜ້າຈະເປັນອາພາດເມັນແບບນີ້ ຝັ່ງນີ້ ຝັ່ງນີ້. ນີ້ທຸກຄົນ ອັນນີ້ທາງເຂົ້າວັດເນາະ ວັດຫຼົງຊານ ນີ້ ໂອ້ ຈະຂຶ້ນຄ້ອຍຊັນຂຶ້ນໄປເນາະ. ໂອ້ ເປັນຕຶກຈັ່ງຊີ້. ໄປໃສລະ ຂຶ້ນເທິງນີ້ Mind your step ໜ້າຈະມື່ນເນາະ ໃຫ້ລະວັງ. ນີ້ທຸກຄົນ ພະພຸດທະຮູບໃຫຍ່ເດ້ ໃຫຍ່ເລີຍ. ໂອ້ ງາມເນາະ ງາມໆ ອົງໃຫຍ່ເລີຍ. ແລ້ວກໍມີໄຫວ້ຢູ່ພຸ້ນ ຍ່າງອ້ອມໄປໜຶ່ງກ່ອນ. ງາມເນາະ ວັດຈີນ. ອໍ ກໍມີຈະຂຶ້ນ ໜ້າຈະຂຶ້ນໄປດາດຟ້າທຸກຄົນ. ບັນຍາກາດກໍປະມານນີ້ ສະຫງົບດີເນາະ. ສະຫງົບຈິດສະຫງົບໃຈ. ເຂົາເຈົ້ານົບຢູ່ນອກເນາະ ບໍ່ໄດ້ເຂົ້າໄປຕິບໍ? ພໍ່ລຸງລາວນົບ. ອັນນີ້ກໍຈະເປັນໄຫວ້ອີກເນາະທຸກຄົນ. ກົບກໍບໍ່ຮູ້ວ່າແມ່ນຫຍັງ. ມີລັອກເກີເນາະ. ໄປ ເຮົາມູຟ ເຮົາທຳເວລາເນາະ ຊິໄປຫຼາຍບ່ອນ. ຕອນນີ້ 1 ໂມງເຄິ່ງແລ້ວທຸກຄົນ ກົບຊິໄປສະຖານທີ່ຕໍ່ໄປເນາະທຸກຄົນ. ດຽວເບິ່ງຂໍ້ມູນກ່ອນ. ສະຖານທີ່ຕໍ່ໄປ ກົບຈະໄປໝ່ອງນີ້ເນາະທຸກຄົນ ເຢລຸຍ ເຢລຸຍ ຈັກອ່ານຈັ່ງໃດເນາະ ອ່ານຜິດຂໍໂທດຂໍອະໄພເດີທຸກຄົນ. ນີ້ເນາະ ຈຽວພາກບໍ ນີ້. ຕົວນີ້ກໍເປັນສະຖານທີ່ໜຶ່ງທີ່ວ່າ ງາມທຸກຄົນ. ມັນເປັນຄືແບບທະເລ ແລ້ວມັນມີຂີ້ຫີນທີ່ມັນເກາະສະຫັ້ນນະ ແລ້ວມັນຈະເປັນງາມໆ. ດຽວກົບຈະຂຶ້ນຮູບໃຫ້ເບິ່ງ. ໄປ ນັ່ງລົດເມໄປເນາະ ສາຍ 28164895 ແຕ່ເຮົາຕ້ອງຍ່າງໄປສະຖານີລົດເມກ່ອນ. ງາມເນາະ ຕຶກເປັນຈັ່ງຊີ້. ຫຼຽວໄປເຫັນຕຶກທີ່ສູງທີ່ສຸດອີກ 101. ຄືຂໍ້ມູນເນາະທຸກຄົນ ກົບເບິ່ງຂໍ້ມູນ ປະຊາກອນໄຕ້ຫວັນນີ້ມີ 23 ລ້ານກວ່າຄົນທຸກຄົນ ຖືວ່າບໍ່ທຳມະດາເດ້ເນາະ. ສົມພໍແບບ ເພາະວ່າຂອງເຂົາເຈົ້ານີ້ເປັນເກາະນ້ອຍໆເນາະ ເກາະບໍ່ໄດ້ໃຫຍ່ຫຼາຍ ແຕ່ປະຊາກອນໜາແໜ້ນເນາະທຸກຄົນ. ສົມພໍວ່າຢູ່ລົດໄຟໃຕ້ດິນຢູ່ໃສກໍຄົນທຶດໆຢູ່. ໂອ້ ອາກາດຮ້ອນຂະໜາດທຸກຄົນ ແດດ. ຄືສ່ວນຫຼາຍເນາະ ເອົາເຂົ້າສາລະອີກທຸກຄົນ ສ່ວນຫຼາຍຄົນຢູ່ໄຕ້ຫວັນນີ້ເນາະ ຈະຖືສາສະໜາພຸດ ແລະ ເຕົາ ຈະຄຽງຄູ່ກັນເລີຍເນາະ ພຸດກັບເຕົາ ກວມເອົາປະມານ 30 ຫາ 45 ເປີເຊັນທຸກຄົນ ແລະ ກະຈະມີຄຣິດ 3 ຫາ 5 ເປີເຊັນ ອິດສະລາມ 0.3 ເປີເຊັນ. ອັນນີ້ກໍເປັນຄວາມຮູ້ເລັກນ້ອຍເນາະ ໜ້ອຍໜຶ່ງ. ໄປຕໍ່ ເລັ່ງທຳເວລາເນາະທຸກຄົນ. ໂອ້ຍ ຮ້ອນເບິດເລີຍຕອນນີ້ ເຫື່ອອອກ. ບ້ານເມືອງເຂົາເຈົ້າສະອາດເນາະ ດີແຕ່ວ່າມັນມີຮົ່ມ ມີຕຶກສູງໆຈັ່ງຊີ້ນະ ແລ້ວເຮົາຍ່າງໄປມັນກໍຮົ່ມ ກໍໂອເຄ. ໂອ້ ວິວຮອດ ງາມເນາະ. ໂອ້ໂຫ ສູງ ມີແຕ່ຕຶກສູງໆ ຢູ່ລະແວກນີ້ 360 ອົງສາເລີຍ. ໄປທຸກຄົນ ຊິຮອດແລ້ວ ຈົນຊິ 2 ໂມງແລ້ວເນາະ. ລົດເມທຸກຄົນ 281647 195 ເອົາ ສາມຄັນນີ້ເນາະ 647 195 281 ຈະມີປ້າຍບອກຢູ່ນີ້ເນາະ. ມັນຮ້ອນທຸກຄົນ ຮ້ອນຂະໜາດເລີຍ. ເອົ້າ ທຸກຄົນ ຕອນນີ້ລົດເມແຕ່ລະຄັນຂຶ້ນໄປຖາມ ໂຊເຟີບາງຄົນກໍບໍ່ຢາກຕອບຊ້ຳ ບໍ່ເບິ່ງຊ້ຳນະເດ້ 281 647 915 ແລ້ວມັນບໍ່ມີອັນບອກທາງໜ້າເນາະ. ຄືວ່າຍາກແທ້ວະ. ໂອ້ ບໍ່ໄຫວທຸກຄົນ ເຂົ້າມາຫ້າງກ່ອນ ໄຄຂຶ້ນແດ່. ໂອ້ ຕາຍ ອາດຈະໄດ້ປ່ຽນແຜນເນາະ ເພາະວ່າໝ່ອງທີ່ກົບຊິໄປໂຕນັ້ນ ມັນປິດ 5 ໂມງທຸກຄົນ. ລົດເມກະບໍ່ຮູ້ຊິຂຶ້ນໄປເນາະ ບໍ່ມາຈັກເທື່ອ. ດຽວເລາະຢູ່ນີ້ໃຫ້ມັນເຢັນກ່ອນ ແລ້ວເຮົາຊິໄປສະຖານທີ່ໃໝ່ເອົາ ຈະໄປໂຕນີ້ Helping Beach ນັ່ງລົດໄຟໃຕ້ດິນໄປເນາະ ຊົ່ວໂມງໜຶ່ງ. ໂອເຄ ໂຕນີ້ທຸກຄົນ ໂຕນີ້ພອດ ຈະໄປຖ່າຍຮູບ ກໍງາມນະ ກັບໂຕນີ້ ມັນຢູ່ໃກ້ໆກັນ ນັ້ນແຫຼະ Helping Island ທຸກຄົນ ງາມເດ້. ຈະເປັນທະເລເນາະ ຈະເປັນຈັ່ງຊີ້. ໂຕນີ້ປິດ 7 ໂມງ ໄປທັນຢູ່ເດ້ ປິດ 7 ໂມງ ໂອເຄຢູ່. ອອກມານອກເນາະທຸກຄົນ ມັນມີອັນນ້ຳອັນນີ້ ເບິ່ງຈັກໜ້ອຍ ມ່ວນກັນເນາະ ປຽກເບິດຜູ້ໃດກະຕາແພງເນາະ. ຍ່າງ ຮ້ອນແຮງທຸກຄົນເອີຍ ເຂົ້າໄປຕາກແອນະ ໄຄນະ. ເບິ່ງຕຶກ ງາມເນາະທຸກຄົນ ມີແຕ່ຕຶກສູງໆ. ໂອ້ຍ ໂອ້ໂຫ ຈະເລີນອີ່ຫຼີ. ເບິ່ງລົດຖີບເຕັມເລີຍ. ກົບ ອັນ ມັນຕ້ອງລົງທະບຽນເນາະ ຕ້ອງມີເບີ. ກົບພັດຊື້ອີຊິມ ຊິມຢູ່ເບີ ແລ້ວບໍ່ມີເບີ ກໍເລີຍ ທີ່ລັອກອິນເຂົ້າສະໝັກອັນນີ້ບໍ່ໄດ້ທຸກຄົນ. ຄັນບໍ່ມີເບີ ມັນມີອີຊີກາດເນາະ ອີຊີກາດບັດຫັ້ນນະ ແລ້ວມັນຕ້ອງມັດຈຳ ມັດຈຳໄປ 3-4 ພັນດອນໄຕ້ຫວັນ. ມັນກໍເລີຍວ່າແພງໂພດ ຢ້ານມັນບໍ່ຮູ້ວ່າມັນຊິສົ່ງເງິນຄືນຈັ່ງໃດເນາະ ມັນມັດຈຳ ກໍເລີຍບໍ່ໄດ້ຂີ່ທຸກຄົນນີ້ ບັດນີ້. ອັນນີ້ແມ່ນຫຍັງ? ເນັດໄອດອລບໍ່? ດາລາບໍ່? ມີກ້ອງຖ່າຍ. ຫ້າງຫຼາຍແຮງເດີທຸກຄົນ ພວກຍ່າງລະແວກນີ້ ຫ້າງຫຼາຍໆ ແລ້ວກໍຈະມີໂຊນຈັ່ງຊີ້ຕະຫຼອດ. ມາຍາກົນໃຊ່ບໍ່ນີ້? ເຮົາກໍຊິບໍ່ໄດ້ເປີດໝວກເຕັ້ນບີບອຍເອົາບໍ່ເນາະ? ພໍໄດ້ກິນເຂົ້າເດ້ ເພິ່ນ ຄົນລະ 100 ຄົນລະ 100 ໜ້າຈະໄດ້ຫຼາຍພັນຢູ່. ທຸກຄົນ ມັນບໍ່ໄດ້ຕໍ່ອັນນັ້ນເດ້ ມັນເປັນລົດໄຟອີກຂະບວນໜຶ່ງ ຊູຊານ ຊົງຊານ ນີ້ ຕົວນີ້ ແລະ ດີແຕ່ຖາມພະນັກງານນະ ມັນບອກວ່າລົດໄຟອອກຕອນ 5 ໂມງ 27 ແພລດຟອມເດີ ແພລດຟອມ 2. ດີແຕ່ມີຄົນບອກ ແພລດຟອມ 2 ແລ້ວກະເລດເນາະ ເລດ ມັນເລດໄປ ມັນກະໃຊ້ເວລາດົນເດ້ທຸກຄົນ ໃຊ້ເວລາທັງໝົດໄປຮອດພຸ້ນ 5 ໂມງ 5 ໂມງປາຍ 10 ເນາະ. ໄປ ມາເບິ່ງຊິລອດຫຼືບໍ່ລອດເນາະ. ຝັ່ງໃດລະ AB ລະ ໜ້າຈະຝັ່ງນີ້ ຂີ່ຫຼັງ. ອໍ ມັນເປັນລົດໄຟແບບນີ້ທຸກຄົນ. ອັນນີ້ໄປຂີ່ຫຼັງ. ນີ້ໜ້າຈະເປັນລົດໄຟທີ່ວ່າຂ້າມໄປແຂວງອື່ນເນາະທຸກຄົນ. ຄິດວ່າມັນມີໝ່ອງນັ່ງດີໆເລີຍເດ້. ຕາຍແລ້ວເຮົາ ຫຼົງບໍ່ວະ? ໄປກໍຍາກ ກັບກໍຍາກອີກໄດ໋ບາດນີ້. ໂອ້ໂຫ ທຸກຄົນ ມາແລ້ວ 12:02 12:02 ເປະ. ບັດກັບໜ້າຈະຕ້ອງໃຫ້ເຂົາເຈົ້າຂຽນໃຫ້ມາລົງນີ້. ນັ່ງໃສລະບາດນີ້? ເດີນທາງຊົ່ວໂມງເຄິ່ງພຸ້ນນະທຸກຄົນ ໄປອີກເກົ້າສະຖານີ. ກໍໃຊ້ເວລາດົນແດ່ນະທຸກຄົນ. ຕອນນີ້ຮອດແລ້ວ ຮອດສະຖານີອັນສຸດທ້າຍເນາະ last station. ບາດນີ້ມັນມີທາງອອກສອງຝັ່ງ ຝັ່ງເໜືອ ຝັ່ງໃຕ້. ໄປມ່ວນໆທຸກຄົນ. ຄິດຍາກຕອນກັບອີກແລ້ວນີ້. ໂອ້ໂຫ. ໂອ້ໂຫ ງົງບາດນີ້. ຝັ່ງນີ້ກໍລົດເມ. ເອົາ ໂອ້ໂຫ ມັນບອກວ່າອອກຝັ່ງນີ້ ຍ່າງໄປກ່ອນ ມັນວ່າ. ເອົ້າ ຕອນນີ້ 4 ໂມງປາຍ 20 ທຸກຄົນ. ຝັ່ງໃດບາດນີ້? ຂ້າມທາງໄປ ໄປຝັ່ງພຸ້ນເນາະ. ໜ້າຈະລົງລຸ່ມນະ ລົງລຸ່ມໄປໃສ? ລົງລຸ່ມໄປນີ້. ພໍດີລົດເມທຸກຄົນ 301 ສົງສານເດ້. ພໍດີ ຄັນນີ້ຕິບໍ? ຂຶ້ນຈັ່ງໃດລະ? 301 ຂີ່ລົດໄປອີກ ກະນີ້ຈ້ະ ຖາມກ່ອນ ຄືວ່າຈອດຫວາ? ໂອ້ ງາມເນາະທຸກຄົນ ເມືອງນີ້ຄັກເວີຍ. ມັນຈະຂຶ້ນມາເໜືອເນາະ ໄທເປຈະຢູ່ແຖວນີ້ ໂຕນີ້ຈະຂຶ້ນມາເໜືອສຸດ ໂຕຝັ່ງນີ້. ໂອ້ ເປັນທ່າເຮືອ. ໂອ້ ງາມ ງາມ ງາມ. ວ້າວ ງາມທຸກຄົນ. ຂີ້ລັງ ເມືອງຂີ້ລັງນະ. ງາມ ໂຄດງາມທຸກຄົນ. ມີປ້າຍເມືອງອີກເນາະ ປານແບບຮອລລີວູດເລີຍ ຂີ້ລັງ ງາມເດ້. ເອົາໂທລະສັບຖ່າຍໃຫ້ທຸກຄົນເບິ່ງກ່ອນ. ຍ່າງມາໝ່ອງຂຶ້ນລົດເມ. ໂອ້ໂຫ ຄືເກມເລີຍເນາະ ຄືແບບເຮັດພາລະກິດຢູ່. ເອົາ ໄປເຈີກັນຢູ່ພຸ້ນທຸກຄົນ. ລົດ 101 ທຸກຄົນ ຊຽງເຟັງ ໄປ 19 ສະຕັອບ ມາລົງໂຕນີ້. ໂອ້ ພາສາຈີນອີກ ຄັກສຸດ 101. ນີ້ທຸກຄົນ ໂຕນີ້ເຫັນແລ້ວນີ້ ຕອນແລກຈຶ່ງມາເນາະ. ເອົາໄປໂຕນີ້ກ່ອນ ໃກ້ຈະຮອດແລ້ວ ອີກສອງສະຖານີນະ. ອັນນັ້ນຈຶ່ງມາຖ່າຍຮູບຢູ່ນີ້ Haping Beach. ເມື່ອຍ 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 ໂອ້ ບໍ່ໄຫວ ເອົາຄົນລົງຈົນເບິດເລີຍເນາະ. ກໍໄປມື້ກ່ອນ ມັນມີອັນນັ້ນບອກເດ້ ຄືຢູ່ມາເລ ສະຖານີຕໍ່ໄປຈະບອກເດ້ ຈະຂຶ້ນຢູ່ ແລ້ວກໍມີສຽງບອກນະທຸກຄົນ ຄືວ່າງ່າຍເລີຍເດ້ next stop ຊາລາວອີ Village ເດ້ ຊາລາວອີ Village ແລ້ວກະ Haping Elementary School ອັນນີ້ Buddha Temple ເນາະ ວັດ ແລ້ວກະໂຕສຸດທ້າຍຢູ່ນີ້ ໃກ້ຊິຮອດແລ້ວ ຂ້າມນ້ຳມາເນາະ. ຮອດແລ້ວທຸກຄົນ ນີ້ນະ Haping Island ເວລາມາຂຶ້ນລົດກໍຕ້ອງແມ່ນໝ່ອງນີ້ແຫຼະ. 请问要往基隆的吗？ ໄປ ຍ່າງໄປຕໍ່ບາດນີ້ທຸກຄົນ. ໂອ້ໂຫ ເກືອບບໍ່ລອດເນາະ. ຍ່າງໄປຕໍ່ 7 ນາທີ ແລ້ວກໍລອດຢູ່ໄດ້ແຫຼະ. ໄປທາງນີ້ເລີຍ 7 ນາທີ ລົດເຂົ້າບໍ່ໄດ້ແລ້ວ. ຕາເວັນຈະຕົກຕອນ 5 ໂມງເຄິ່ງທຸກຄົນ. ຕອນນີ້ 5 ໂມງປາຍ 15 ພໍດີ ສະອາດເນາະ ງາມເດ້ນີ້. ຝັ່ງນີ້ຈະເປັນທະເລເລີຍ ກໍຍ່າງໄກຢູ່ເດ້. Haping Island Park Haping ເນາະ ບໍ່ແມ່ນ Help Haping Island Park ທຸກຄົນ ສວນສາທາລະນະ ເກາະ Haping ຈັກຖືກຫຼືບໍ່ຖືກ. ໂອ້ ງາມເວີຍ ໂອ້ ກັບຕາໂຄດງາມເລີຍທຸກຄົນ. ເຫັນພູເຂົາເນາະ ໄປພຸ້ນເດ້ ແສງພໍດີງາມ. ໄປຊື້ປີ້ເຂົ້າຕິບໍ? ໜ້າຈະຊື້ປີ້ເຂົ້າ. ແມ່ນແຫຼະ ໄປພຸ້ນບໍ່ໄດ້ ຕ້ອງເຂົ້ານີ້ເນາະ ຊື້ປີ້ເຂົ້າ. ຈ່າຍຜ່ານ Easy Card ທຸກຄົນ ຈະໄດ້ QR ໂຕນີ້ມາເນາະ. ຈັກເທົ່າໃດບຸ 120 120 ເນາະ ຄ່າເຂົ້າ. ໂອ້ ງາມ. ງາມເລີຍ ເຂົາເຈົ້າຈັດສັນດີເລີຍ ມີປ້າຍ. Yes ໂອ້ ແສງກຳລັງງາມ ຕາເວັນກຳລັງຈະຕົກຝັ່ງນັ້ນ. ໄປ ດຽວທຳເວລາກ່ອນທຸກຄົນ ໄປລໍກ່ອນ. ງາມທຸກຄົນ ຄືເກາະອັນນີ້ເນາະ ເກາະເຮັບປິງບໍ ເຂົາເອີ້ນ ເກາະເຮັບປິງນີ້ມີຊື່ພາສາໄທເດ້ ພາສາໄທຈະເປັນຊື່ເກາະຫໍເຜິງ ຫໍຜິງເນາະ ເກາະຫໍຜິງທຸກຄົນ. ແຕ່ກ່ອນນີ້ຈະ ຊື່ເດີມນີ້ຈະຊື່ເກາະມາຈາວຕາວ ເກາະມາຈາວຕາວ ຈະຢູ່ຕອນເໜືອຂອງປະເທດໄຕ້ຫວັນນະ ເທິງສຸດເລີຍທຸກຄົນ. ຈະຢູ່ຕາມແມັບນະ ນີ້ ເທິງສຸດຕົວນີ້ ນີ້ ໄທເປຈະຢູ່ພີ້ ກົບມາຈາກນີ້ເນາະ ໄທເປ ລະແວກນີ້ ກໍໃຊ້ເວລາໄກເນາະ ດົນ. ໂອ້ ກໍມີວັດອີກເດ້. ນີ້ນ້ຳທະເລບໍ່ວະ? ເອີ ສະຫງົບດີເວີຍ ຊິວໆ ທຸກຄົນ. ຕອນນີ້ຕາເວັນແດດເລີ່ມໄປແລ້ວ ກໍໄຄນະ ອາກາດກໍຖືວ່າໂອເຄທຸກຄົນ. ໂອ້ ບໍ່ໃຫ້ລົງໄປ. ໂອ້ ຈະເປັນຫີນຈັ່ງຊີ້ເນາະ ແລ້ວມັນຈະເປັນຕັ້ງຂຶ້ນນະ ບໍ່ຮູ້ວ່ານ້ຳເຊາະບໍ່ ຫຼືວ່າອີ່ຫຍັງເນາະ. ເດ້ ສັງເກດເບິ່ງທຸກຄົນ ງາມເດ້ ບໍ່ ກ້ອນຫີນຈະເປັນອັນນີ້ຂຶ້ນ. ໂອ້ ງາມ ເຂົາເຈົ້າບໍ່ໃຫ້ເຂົ້າເນາະ ສວຍເດ້. ວ່າເປັນຈຸດເປັນຈຸດ ຂີ້ຫີນມັນຈະແບບ ມັນມີໝ່ອງໜຶ່ງຫັ້ນແຮ່ງເປັນຈັ່ງຊີ້ເລີຍໄດ໋ ຫີນຄ້າຍໆເຫັດເລີຍ ແລ້ວມັນກໍນ້ຳເຈາະເຈາະເຈາະນີ້ໄປ ມັນຈະໂຄ້ງຈັ່ງຊີ້ເລີຍ. ງາມທຸກຄົນ ທາງຫຼັງກົບເຫັນບໍ່ ແສງບໍ່ໄດ້ເຂົ້າ ແສງສ່ອງມາຝັ່ງ. ໄປ ໄປຕໍ່ ຢູ່ດົນຫຼາຍບໍ່ໄດ້ເນາະທຸກຄົນ ເພິ່ນຕ້ອງຂຶ້ນເທິງອີກ 150 ແມັດພຸ້ນນະ ເຮົາຈະອ້ອມໄປຈັ່ງຊີ້ເນາະ ໄປອີກ 130. ທຸກຄົນ ຂີ້ຫີນເປັນຈັ່ງຊີ້ ຢູ່ລະແວກຫັ້ນນະເປັນຈຸດຄືເຫັດເລີຍເດ້ ເປັນຕັ້ງຈັ່ງຊີ້ເນາະ ຕຶກໆໆໆເລີຍ. ອັນນີ້ໜ້າຈະເປັນນ້ຳທະເລເກືອນໆໄປ ເຮັດໃຫ້ຫີນມັນເປັນຈັ່ງຊີ້ເນາະ ເປັນເຄີບຈັ່ງຊີ້. ງາມ ກັບຕາຕົວເອງໂຄດງາມເລີຍ. ເລີ່ມເຫັນແສງຕາເວັນ ວ່າມີຈຸດຊົມວິວຢູ່ນີ້ເດ້ທຸກຄົນ. ມັນຄືເຫັດອີ່ຫຼີເດ້. ມັນມີອີກໝ່ອງໜຶ່ງເນາະ ມັນລົງໄປຖ່າຍຮູບໄດ້. ນີ້ໆ ເຫັນບໍ່? ມັນໄກເນາະ ເດ້ ມັນເປັນເຫັດຈັ່ງຊີ້ ເປັນປຸດໆໆໆ ແລະ ບາງໂຕກໍເລີ່ມແບບເຈື່ອນໆໆໄປ ນີ້ແຖວນັ້ນ ໄກໆເລີຍ ເປັນຈຸດໆໆໆ. ງາມ ງາມກ່ອນອັນຢູ່ຮູບທຸກຄົນ ງາມກ່ອນຢູ່ຮູບ. ກໍບໍ່ໄດ້ຄິດວ່າຊິງາມປານນີ້ເດ້. ເບິ່ງຢູ່ຮູບກໍວ່າ ເອີ ເດ້ ຈະມີເກາະໜຶ່ງອີກ. ເບິ່ງຢູ່ຮູບກໍຄືວ່າອັນນັ້ນແຫຼະ ກໍງາມ ແຕ່ບໍ່ໄດ້ຄິດວ່າມັນຊິເກີນຮູບນະ. ເຫັນກັບຕາແຮ່ງງາມ. ໂອ້ໂຫ Heping Island Heping Island. ໄປ ທຳເວລາ ຢູ່ດົນຫຼາຍບໍ່ໄດ້ເນາະທຸກຄົນ. ໄປ ຢາກຂຶ້ນໄປເທິງຕໍ່. ມັນຂີ້ຫີນ ມັນເປັນເຄີບຈັ່ງຊີ້ເລີຍເດ້ທຸກຄົນ ເຄີບເລີຍນະ ຟຸບຈັ່ງຊີ້ເລີຍ. ໜ້າຈະນ້ຳທະເລຂຶ້ນຊັດບໍ ຫຼືວ່າຈັ່ງໃດ? ປາກົດການເນາະ ກົບກໍບໍ່ຮູ້ອັນສາເຫດຍ້ອນຫຍັງເນາະທຸກຄົນ. ທຳມະຊາດລ້ວນໆເລີຍເດ້ນີ້ ເດ້. ໂອ້ ນີ້ຄືເຫັດອີ່ຫຼີ ມັນເຈື່ອນ ມັນເຈື່ອນເບິດ ເຫັນບໍ່ທຸກຄົນ? ມັນເຫຼືອແຕ່ທາງປາຍ ເຫັນບໍ່? ທາງປາຍ ທາງປາຍ ທາງຂ້າງກໍເຈື່ອນ ເຈື່ອນເບິດເດ້. ເປັນຈຸດ ເປັນຈຸດ ແລ້ວຢູ່ພຸ້ນກໍເປັນຈຸດຄືກັນ ຈຸດ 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 ຈຸດ. ແປກເວີຍ ອັນນັ້ນແຮ່ງເປັນມົນໆເລີຍ ເປັນມົນໆເລີຍທຸກຄົນ ເປັນກ້ອນແບບມົນໆເລີຍເດ້. ດຽວຊູມເບິ່ງນຳ ອາດຈະບໍ່ຊັດເນາະ ເດ້ ເປັນມົນໆເລີຍເດ້ນີ້ ມົນ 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 ເດ້ ພວກຢູ່ລຸ່ມນີ້ກໍເປັນມົນໆ. ໂອ້ ງາມ ເວົ້າຄຳດຽວວ່າງາມ. ແສງຕອນນີ້ພໍດີຄັກ ໜ້າຈະບໍ່ໄດ້ກັບທາງເກົ່າຕິບໍ ໜ້າຈະອ້ອມໄປ ຄິດວ່ານະທຸກຄົນ. ໂອ້ ມັນມີອັນໝ່ອງພັກອີກເດ້ ຢູ່ລຸ່ມ. ທາງມານີ້ຈະອ້ອມພູເຂົາມາເລີຍເດ້. ເດ້ ມັນເປັນແບບ ເປັນຫຼັງເປັນຫຼັງເນາະ ໜ້າຈະພັກໄດ້ເດ້ນີ້. ເຂົາເຈົ້າຈັດສັນໄດ້ດີເດ້ທຸກຄົນ ຄັກເດ້. ນີ້ມີຊາຍເນາະ ແລ້ວກະເຂົາເຈົ້າບໍ່ໃຫ້ລົງໄປທະເລເລີຍນະ ຈະແບບເຮັດເປັນລັອກເປັນລັອກນະ ຖືວ່າໂອເຄເດ້ ໄດ້ດີເລີຍ. ເຂົາກໍເອົາເຕັນເອົາຫຍັງມານຳ ມັນບໍ່ມີທຳມະຊາດເດ້ຢູ່ນີ້ ກໍມີ ແຕ່ມັນບໍ່ຫຼາຍສ່ຳບ້ານເຮົາຫັ້ນນະທຸກຄົນ. ຄົນກໍຢູ່ແຕ່ໃນເມືອງເນາະ ດົນໆເຂົາເຈົ້າກໍມາພັກຜ່ອນ. ມື້ນີ້ເປັນວັນທິດແດ່ເດ້ ພາຄອບຄົວອີ່ຫຍັງມາ ແລະ ໝ່ອງອັນລອຍຫັ້ນນະ ເຂົາເຮັດເປັນສະເດ້ ເຂົາກໍ່ເປັນລັອກຈັ່ງຊີ້ເລີຍເດ້ ອາບຢູ່ພຸ້ນ. ພໍດີອ້ອມມາຝັ່ງນີ້ເນາະ ນ້ຳທະເລຢູ່ນີ້ກໍຈະແປກເນາະທຸກຄົນ ມັນກໍໃສໄດ໋ ແຕ່ຖ້າທຽບກັບບາຫຼີເນາະ ອັນນັ້ນໜ້າຈະເປັນຂີ້ຊາຍຢູ່ພື້ນຕິບໍ ມັນຈະແບບອອກຟ້າໄປເລີຍເນາະ. ອັນນີ້ມັນໃສ ອາດຈະເປັນຍ້ອນຂີ້ຫີນຢູ່ທາງລຸ່ມ ໃສ. ປະມານນີ້ທຸກຄົນ ກົບຍ່າງອ້ອມມາຈັ່ງຊີ້ເນາະ. ຜູ້ໃດມາທ່ຽວກໍເຮັດຕາມກົບ ໄປຝັ່ງນັ້ນກ່ອນ ໄປຄົວແລ້ວກໍອ້ອມມາ. ຍ່າງມາຮອດຈຸດຖ້າລົດທຸກຄົນ ອັນນີ້ຈະຍ່າງໄປຕົວນີ້ Port Colour House ບ່ອນນັ້ນທ່າເຮືອສີສັນຫວາ ແມ່ນບໍ່? ນັ້ນແຫຼະ ຍ່າງເອົາ 9 ນາທີເນາະ ບໍ່ໄກທຸກຄົນ ອອກກຳລັງກາຍ. ໄປ ເຈີກັນຢູ່ພຸ້ນທຸກຄົນ. ຫິວແລ້ວທຸກຄົນ ຕອນນີ້ບໍ່ມີແຮງເລີຍ ໂຄດເມື່ອຍເລີຍນະ ຍ່າງຫຼາຍໂພດທຸກຄົນ ລະປວດຫຼັງ ຫັກໂຫມມາຫຼາຍວັນນະ. 39,000 ກໍແພງຢູ່ເດ້ເນາະ ສອງຄຳ. ອັນນີ້ໜ້າຈະແໜ້ນ ເອົາອັນນີ້ແຫຼະ ຫຼືວ່ານີ້ຫວາ ອັນນີ້ຊະ ເທົ່າໃດ 69 ນະ ແພງໂພດເລີຍ ເອົານີ້ຊະ. ໄດ້ມາສາມຢ່າງທຸກຄົນ ປ່ຽນໃຈຍ່າງໄປເຫັນຕົວນີ້ Spicy Minced Pork ໜ້າຈະເປັນກະເພົາບໍ ຫຼືວ່າໃບອີ່ຫຍັງເນາະ ໜ້າຈະໃບຂີ້ຫູດ ໜ້າຈະແຊບຢູ່. ນີ້ຢູ່ Family Mart ນະ ກັບອັນນີ້ Szechuan Spicy Fried Chicken ອັນຜັດໄກ່ ໜ້າຈະທອດໄກ່ກັບອັນສະໄຕເຊຊວນ. ມາ ກິ່ນຫອມເລີຍ. ໃບຂີ້ຫູດ ແຊບເດ້ ໃຫ້ເບິ່ງ. ໂອ້ ແຊບ. ໜ້າຈະເຜັດເນາະ spicy. ເສສວນ ໝາລ່າໜ້ອຍດຽວເນາະ ບໍ່ຜ່ານເລີຍ. ໂອເຄຄັບ. ກາງຄືນກະງາມເນາະທຸກຄົນ ແຕ່ວ່າສີສັນມັນກະຈະບໍ່ເດັ່ນສ່ຳຕອນສວຍ ກະບໍ່ເປັນຫຍັງເນາະ. ຄັນເຮົາເລືອກລົງນີ້ກ່ອນ ຕອນທຳອິດ ໄປພຸ້ນແສງກະຊິເບິດກ່ອນເດ້ ກະຈະບໍ່ເຫັນວິວ. ຕອນນີ້ເບິ່ງກາງຄືນກະງາມເນາະ ແຕ່ກ້ອງອາດຈະບໍ່ເຫັນດີເດີທຸກຄົນ. ໜ້າຈະໄດ້ເອົາໂທລະສັບຖ່າຍເນາະ. ນີ້ທຸກຄົນ ມັນງາມຍ້ອນວ່າມີພູເຂົາທາງຫຼັງເນາະ ແບັກກຣາວ ແລ້ວກໍມີທ່າເຮືອ ມີເຮືອ ແລ້ວເຮືອນກໍຈະທາເປັນສີຈັ່ງຊີ້ທຸກຄົນ ສີຕ່າງໆ ມັນກໍເລີຍງາມເນາະ. ມັນຈະເປັນທ່າເຮືອເດ້ນີ້. ຕອນນີ້ກໍເປັນເວລາ 6 ໂມງເຄິ່ງທຸກຄົນ. ກົບໜ້າຈະຢູ່ນີ້ຈັກ 10 ນາທີ ແລ້ວກໍຈະໄປ ເພາະວ່າກັບເຂົ້າໄປໃນເມືອງເນາະ ໄປໄທເປກໍ 2 ຊົ່ວໂມງພຸ້ນເດ້ ບໍ່ທຳມະດາເດ້ ໄລ່ເວລາຫຼົງທາງນູ້ນນີ້ນັ້ນອີກເນາະ. ເອົ້າ ບັດນີ້ກໍຊິກັບທຸກຄົນ. ເບິ່ງທາງຫຼັງກໍເຂົາເອົາອັນເຕົາອີ່ຫຍັງມາປີ້ງ ເຮັດຈຸ່ມ ເຮັດປີ້ງຊີ້ນກິນເນາະ. ຄັກເວີຍ ເອົາມານັ່ງກິນຊົມວິວຈັ່ງຊີ້. ໄປ ບັດກັບງ່າຍແດ່ທຸກຄົນ ມັນມີສາຍດຽວຕົງໄປເລີຍ. ຍ່າງໄປໃກ້ໆເນາະ ໂຄ້ງນີ້ ແລ້ວກໍລົງໄປໃຕ້ດິນ ແລ້ວກໍສາຍດຽວໄປຮອດອັນໝ່ອງກົບພັກເລີຍເດ້. ໂອ້ ມັນມີຕໍ່ລົດເດ້ນີ້. ໄປ ງ່າຍຢູ່ດອກ. ຕອນກັບງ່າຍທຸກຄົນ ມີແຕ່ນັ່ງລົດເມ ແລ້ວກໍໄປຕໍ່ສາຍສີຂຽວ ແລ້ວກໍກັບໄປຮອດນີ້ເລີຍ ຊີເມິນ ແລ້ວກໍຍ່າງອີກ 7 ນາທີ ຮອດອັນໂຮສເຕວ. ງ່າຍໆ ມັນຈະມີຈຸດເນາະ ແຜນທີ່ມັນບອກລະອຽດເດ້. ຄືເກມນະທຸກຄົນ ຄືແບບມິດຊັນຢູ່ເກມເນາະ ດ່ານຢູ່ເກມ ເຮົາເຂົ້າໃຈແລ້ວເຮົາກໍນັ້ນເດ້. ມັນບອກລະອຽດ ທຸກຄົນຕ້ອງລອງເນາະ ໄປທ່ຽວຄົນດຽວ ງ່າຍ ບໍ່ໄດ້ຍາກຢ່າງທີ່ຄິດເລີຍ. ກົບຈະໄປລົງຕົວນີ້ເນາະ ນານຈິງອາພາດເມັນ. ມັນຈະບອກແດ່ ມັນຈະລິດລາຍຊື່ບອກວ່າ ບັດນີ້ຂຶ້ນລົດເມປຶບ ລົດເມມັນກໍຈະບອກວ່າໄປຫັ້ນໄປນີ້ ເຮົາກໍເຊັກເບິ່ງ ເຮົາກໍຈື່ຈຸດປາຍທາງເຮົາ ແລ້ວກໍຍ່າງໄປອີກ 6 ນາທີ ໄປຂຶ້ນສາຍສີຂຽວຕົວນີ້ ແລ້ວກໍນັ່ງໄປເທົ່າໃດ ຫົກສະຕັອບ. ລົດເມມາຕອນຈັກໂມງ ມັນບອກໃຫ້ທຸກຄົນເດ້ 18:39 ເນາະ ຕອນນີ້ 37 ອີກ 2 ນາທີເດ້ ອີກ 1 ນາທີ ມັນເຕືອນແລ້ວເດ້. ມາຖ້າເບິ່ງວ່າຊິຕົງເວລາບໍ່ 39 ເນາະ ຕອນນີ້ 38 ເລດໄປ 2 ນາທີທຸກຄົນ 39 ອັນນີ້ 42 3 ນາທີເນາະ 42 ແລ້ວ ເມື່ອກີ້ 41 ຢູ່ 579 ໃກ້ໆເນາະ ອາດຈະບໍ່ເຫັນ. ຫຼັບເນາະທຸກຄົນ ເມື່ອຍເດ້. ມັນກໍຖືໂດຍລວມກໍຖືວ່າງ່າຍເດ້. ເຂົາກໍຈະເປັນສະຖານີສຸດທ້າຍ ແຕ່ເມື່ອກີ້ນີ້ມັນຮອດໃສມັນບໍ່ບອກເນາະ ຈົນຮອດປາຍທາງຈຶ່ງບອກ. ກໍມີແຕ່ຄົນປະກາດນະ ຈະບໍ່ມີປ້າຍຢູ່ຫັ້ນນະ. ຖືວ່າງ່າຍດີ. ບັດນີ້ກໍຊິຍ່າງຕໍ່ໄປອັນນີ້ ເຂົ້າທາງເຂົ້າໄປອັນນັ້ນ ຍ່າງຊື່ທີ່ນີ້ ຝັ່ງນີ້ເນາະ ໄປລົດໄຟໃຕ້ດິນທຸກຄົນ. ມັນຈະມີກາຕົວນີ້ທຸກຄົນເດ້ ກາຕົວນີ້ກໍຄືລົດໄຟໃຕ້ດິນຄືກັນ ນານຈິງ ຊານມິນ. ວັນນີ້ສາຍດຽວຕົງໄປຮອດໝ່ອງພັກເລີຍ ໂອ້ ສະບາຍ. ເດ້ ກົບຈະຢູ່ນີ້ ຢູ່ເຮຍ ຕົວນີ້ ໄປ ໜຶ່ງ ສອງ ສາມ ສີ່ ຫ້າ ຫົກ ມາຕົວນີ້ ມາຫົກ ຊີເມິນ ຫົກສະຖານີທຸກຄົນ. ຄືຕົວສາຍຕົວກົບໄປອີກຕົວໜຶ່ງຫັ້ນ ມັນບໍ່ແມ່ນຕົວນີ້ເນາະທຸກຄົນ ຕົວທີ່ວ່າໄປຫັ້ນນະ ຈັກແມ່ນຕົວໃດແຫຼະ. ມັນນັ່ງ ອັນນັ້ນກໍລົດໄຟຄືກັນ ແຕ່ບໍ່ແມ່ນພວກນີ້ ບໍ່ແມ່ນພວກນີ້ ກໍເລີຍງົງເນາະ. ຖືວ່າບັດຕົວນີ້ຄັກເລີຍທຸກຄົນ ຈ່າຍເງິນຢູ່ເຊເວັ່ນ ຂຶ້ນລົດໄຟ ແບບສະດວກສະບາຍ ເຂົ້າສະຖານທີ່ຕ່າງໆ ຈ່າຍຕົວນີ້ເລີຍ ເອົາເງິນເຕີມເຂົ້າເນາະ. ບັດກັບເຮົາກໍເອົາເງິນຄືນ ເງິນຈຳຢູ່ໃນບັດນີ້ 100 ບັດກັບເຮົາກໍສົ່ງຄືນ ເຮົາກໍໄດ້ເງິນ 100 ຄືນ. ຖືວ່າສະດວກສະບາຍແຮງ. ຫ້ອງນ້ຳກໍມີເນາະ ຢູ່ MRT. ເດ ເອົາ ຜູ້ໃດກິນເຂົ້າຢຸດກ່ອນ. ກໍຖືວ່າສະອາດເດ້ ບໍ່ໄດ້ມີກິ່ນອຽວອີ່ຫຍັງ ຖືວ່າໂອເຄທຸກຄົນ. ບາງບ່ອນກໍຟຣີທິດຊູເນາະ ຕົວນີ້ເຕີມ ແລ້ວກໍໜ້າຈະຫຼຸດອອກມາໃຫ້. ເປັນຈັ່ງຊີ້ 10 ບາດ ຖືວ່າຄັກ. ອັນນີ້ເປັນທຣິກໜ້ອຍໜຶ່ງເນາະທຸກຄົນ ສະຖານີຕົວນີ້ເລີ່ມຕົ້ນນີ້ແມ່ນສົງສານ ເຮົາຢູ່ນີ້ເນາະ ແລ້ວເຮົາຕ້ອງມາຈື່ສະຖານີສຸດທ້າຍນີ້ມັນແມ່ນຫຍັງ ຊີດຽນ ຊີດຽນ. ແລ້ວບັດນີ້ເຮົາຊິໄປໃສ? ເຮົາລົງມາມັນຈະມີສອງຝັ່ງເນາະທຸກຄົນ ຝັ່ງໜຶ່ງກໍຈະໄປນີ້ ຝັ່ງໜຶ່ງກໍຈະມາທາງນີ້. ບາດນີ້ມັນກໍຈະຂຽນໃສ່ເດ້ ອັນນີ້ເປັນຊົງຊານ ຖືວ່າຊົງຊານນີ້ມັນບໍ່ແມ່ນແລ້ວ ມັນຕ້ອງກັບໄປ ເຮົາຕ້ອງຈື່ອັນນີ້ ຊິນດານ ມັນຈະຂຽນໃສ່ເດ້ ຢູ່ນັ້ນ ຊິນດານ. ຖືວ່າເລີ່ມເຂົ້າໃຈລະບົບມັນລະ ງ່າຍທຸກຄົນ ບໍ່ໄດ້ຍາກເລີຍເດ້ ຊິນດານ. ແລ້ວເຮົາກໍມາເຊັກຕົວນີ້ຄືນ ເຫັນບໍ່? ມັນຈະມີຊື່ໄປ. ອໍ ບໍ່ໄຫວ ກິນນ້ຳ ຊອກກິນຫຍັງກ່ອນທຸກຄົນ ເຢັນໆກ່ອນ. ອອກສະຖານີລົດໄຟມາກໍເຊເວັນຢູ່ນີ້ເລີຍ. ເມື່ອຍແຮງ ມື້ນີ້ແບບໂຄດເມື່ອຍເລີຍ ພວກເກືອແຮ່ພວກຫຍັງກະ. ອັນນີ້ມັນບໍ່ມີຝາອັດເນາະ ມັນຕ້ອງແກະແລ້ວກໍກິນເບິດບາດດຽວ. ປາດໂທ້ ຄົນບັກຫຼາຍວັນທິດ. ຕອນນີ້ແມ່ນເວລາ 8 ໂມງທຸກຄົນ 8 ໂມງແລງເນາະ. ໂອ້ໂຫ ຄົນບັກຫຼາຍ ແຕ່ວ່າກົບບໍ່ໄຫວແລ້ວເນາະ ຂໍໂຕກັບໂຮສເທວໄປພັກຜ່ອນກ່ອນ. ເມື່ອຍແທ້ເມື່ອຍວ່າທຸກຄົນ. ຊານົມນີ້ນະ ຂາຍດີແທ້ດີວ່າ ທັງໆທີ່ມັນບໍ່ມີອີ່ຫຍັງຫັ້ນນະ. ກໍບໍ່ແມ່ນແຕ່ກົບເນາະ ຫຼາຍຊ່ອງເຂົາກໍເວົ້າວ່າບໍ່ມີອີ່ຫຍັງທຸກຄົນ ກໍຄົນຢາກມາລອງເນາະ ພໍໄດ້ກຳໄລຂະໜາດ ຄົນບັກຫຼາຍ. ທຸກຄົນ ອັນນີ້ກໍເປັນຕໍ່ມື້ໜຶ່ງຂອງກົບເນາະ ຕອນນີ້ເມື່ອຍຫຼາຍ ບໍ່ໄຫວ. ຝາກທຸກຄົນກົດຄອມເມັນ ກົດໄລ ກົດແຊເນາະ ທີ່ສຳຄັນ ສົ່ງຊູເປີແຕ້ງມາໃຫ້ແດ່ເດີທຸກຄົນ ຜູ້ໃດຢາກສະໜັບສະໜູນເນາະ. ບາຍບາຍ ເຈີກັນຄລິບໜ້າທຸກຄົນ ບາຍບາຍ. ເມື່ອຍ ບໍ່ໄຫວ ຢາກນອນເນາະ.